တရားဝန်ကတော်အင်ဂျင်နီယာကတော်ညွန်ကြားရေးမှုကတော်သင်္ဘောသားကတော်ဒီကတော်တွေဟာသူတို့ရဲ့ယောက်ျားတွေကိုသူတို့ချစ်ကြတယ်ဗျအဲ့ဒီဘာကတော်ညာကတော်တွေရဲ့ကြားထဲမှာကျွန်တော်ရဲ့ဇိုးသမားကတော်အဲ့ဒီဇိုးသမားကတော်လေးကလည်းသူယောက်ျားသူချစ်တဲ့အကြောင်းတင်စားထားလိုက်ပုံလေးကသူကဇိုးသမားမှချစ်တယ်ဟုတ်ကဲ့ဓမ္မတကယ်ဉာဏ်ပညာဆက်ဆံရေးအတွက်မောင်မောင်တမ်းရဝတ္ထုရေးကျွန်တော်လူလင်ဒါရိုက်တာဟိန်းဆိုးရလှုပ်ဆက်ထင်လိုက်တာကအချို့ကဇိုးသမားမှချစ်တယ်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 ဆိုပေချစ်ပုံမျိုးမျိုးစမ်းကြည့်တွေ့မြင်မှမလွယ်ချစ်ကြခြင်းလည်းမကြည့်ชาเจเลมูเดยักกูตอกโลใต้กูมูแกเรชาเจเลมูเดนิพพานกามางากูตุ้ยไล่มาอ้อมแม่อ้อมแม่เป็นนิพพานตะกาเลยหึแห่กาวมีโลกองမျိုးนิพพานตะกาวะกูยောက်พ่อไม่เปียวเนမရေတကားကတောင်းလက်ခံမှာမဟုတ်ဘူးအဝယ်စီတကားကိုတန်းဖို့မှာတန်းဖို့မှာအမေကလည်းဗျာကုသောကိုကိုနှိမ်လိုက်တာအမေမျိုးရဲ့လိုက်ကြည့်လိုက်ကြည့်ဟဲ့ကောင်ဗျာနင်အဝယ်စီရောက်မဲ့ကိစ္စကိုငါကအသေးခံပြီးမလိုက်နိုင်ပါဘူးနင်ဖာတာနင်သွားချက်တာပဲအမေဟာအမေကျွန်တော်နိဗ္ဗာန်တကားကိုရောက်အောင်သွားနိုင်တာအမေမယုံဘူးပေါ့ဟုတ်လားမေဟဲ့ယုံရအောင်နင်ကဘာကောင်းတာတခုလုပ်လို့လဲဟာအမေမယုံရင်လိုက်ကြည့်စမ်းပါအမေကလိုက်ကြည့်စမ်းပါဟိုးငါအသေးခံပြီးမလိုက်နိုင်ဘူးလို့ဆိုနေအမေအသေးခံစရာလည်းမလိုပါဘူးမေဟာနိဗ္ဗာန်ဆိုတာလေအခုတိုင်းကိုသွားလို့ရတယ်မေဟာအခုတိုင်းသွားလို့ရတယ်ဘာဖြစ်လို့ဘာဖြစ်ရမှာလဲအမေဟာအမေကကျွန်တော်တို့လောက်ပညာမသင်ဘူးတော့ဘယ်ကျန်တဲ့ knowledge ရှိပါမလဲလို့ဟဲ့အကောင်အရက်သမားဗျာဗျာနင်အခုပြောနေတဲ့နိဗ္ဗာန်နဲ့ငါပညာမသင်တာနဲ့ဘာဆိုင်လို့လဲဆိုင်နေမေဟာဆိုင်နေဆိုင်နေကဆုသားမနိဗ္ဗာန်ဆိုတာလေအေယော်ဒီတိုင်းကပသိမ်နဲ့ဟင်္ဒရယထာလမ်းပေါ်မှာရှိတဲ့မြို့တစ်မြို့ဗျာဒါကြောင့်အမေကိုလိုက်ခဲ့လို့ရတယ်လို့ပြောနေတာတော့ရွာမျက်နှာဖုံးရွှေမိကိုခင်ရတယ်တော့တော့ကမောင်ကြီးတွေကမိရွှေမိကိုခင်ရတယ်တော့အလူတွေမလဲရွှေမိတို့ပါသနော်မင်္ဂလာဆောင်လဲရွှေမိတို့ပါတော့ကျမရှင်ဘသူကိုစောင်းဆိုတာလေဟမ်ဒါတက်တက်ကျမကိုစောင်းဆိုတာမလားပြောလေဘသူကိုမှစောင်းဆိုတာမဟုတ်ဘူးဒါတက်ပြားသင်းဩတက်ပြားသင်းငါရလို့ငါဆိုတာဘာဖြစ်လဲရှင်တက်တက်မဲကျုပ်လာနေမှန်းသိလို့ကျုပ်နာမည်ကိုထည့်ပြီးစောင်းဆိုတာမသိဘူးမှလို့လားနင့်နာမည်ကိုထည့်ပြီးစောင်းဆိုတာလည်းမဟုတ်ဘူးဒါရန်ကုန်မှာပေါ်နေတဲ့တက်ပြားသင်းဘာဘာမှ general knowledge မရှိတဲ့တော်သူမှာအမေကျုပ်ကိုဒီသင်းတော့မကြားဘူးပဲနဲ့ငါကူများရန်လာတွေ့တယ်ငါနာမည်ပါနေလို့နင့်ကိုပြောမိတာဟေးပြောမိတာငါလည်းနင်းလို့အယက်သမားနဲ့အဖက်တောင်မလုပ်ဘူးဖက်ပြီးတော့လည်းစကားမပြောချင်သေးဘူးငါကလည်းနင့်ကိုမဖက်ခိုင်းဘူးနင့်လို့တော်သူမှလာဖက်နန်းနဲ့ဘာဆိုနန်းနာလဲဆွေးတော့အုံးမေကြည့်စမ်းဒီရွာကမွေးဒီရွာအစာကိုစားဒီရွာမှာကြည့်ဒီရွာပတ်စံနဲ့မြို့ချောင်းတက်မိတာနဲ့ဒီရွာသူကိုနန်းတယ်တဲ့ဒီလိုဆိုနင့်အမေရအောင်နင့်အမေရအောင်ငါပဲသိနေဟင်းနင်းတော်စော်ကားတဲ့ကောင်မဘာဖြစ်လဲနင်းတော်ရိုင်းပါလားဟဲ့ကောင်မဟင်းนี่อ่ะเมียงาโกงมาเนี่ยเฮ้อะกองเฮ้กองมาเฮ้อะกองเฮ้กองมาอะกองดูบ่าวเฮ้เฮ้บ่ผิดจักแล้วกว่ากองอ่ะเมียเฮ้บ่ผิดจักแล้วลุงมาเยตูตูตูตะมี้นำแมวตะชิ้นเนี่ยมาซ้องสู่พี่แล้วเลยกูตะมี้อ่ะပြောတော့ตะมี้โหนั่นนี่พี่แล้วกองมาเนี่ยเอ้ดูดูอ่ะแลจน้อโหเลยจน้อโหပြောเลยครับบ่าပြောเลยนี่อเมก็ก็ไม่นำมุล่ะแกไม่ป่ะไม่เฮ้อะกองเนี่ยนอกพี่แล้วเลยเฮ้ๆจ่อจ๋าบ่าแล้วกวยจ่อจ๋าบ่าแล้วดูบ่าวเดี๋ยวเดี๋ยวได้ตาดิเว้ยတော့သမီးကလည်းကောင်းလို့မပြောနဲ့မင်းကလည်းတန်တယ်လို့မပြောနဲ့ကြီးကြီးလာလို့ရပါဗျာငင်းဖို့ဆိုရင်ကျွန်တော်ကမိမနဲ့ဖက်ပြီးကောင်းကောင်းညာဖြစ်ပြတဲ့အကောင်ကြီးကဖြစ်ကြည့်စမ်းဖြစ်ကြည့်စမ်းဖြစ်ကြည့်တယ်တတ်တီဦးကြီးသိပါတယ်ကွာသိပါတယ်ကဲပြန်ပြန်ကိုက်သွားမေးလုံမတတ်တာဘသူကလှုပ်တာလဲတာဦးကြီးမဲကိုလှုပ်တာနင်းနဲ့ငါနဲ့ကခေါ်မှမခေါ်ပဲဘာမှလို့
ตอกูรอตอกเนี่ยยะหากวยมีมีตอกเยลาตอกป่ะตอกดิตอกกูตอกอยู่เฮ้ยเบ้กองแล้วกว่างาโอตอกอยู่กระเอ๊ะโหดิกองเบ้กองเลยไม่ได้กองทะแกเบ้คว้มาลุไม่ทิ้งกูเอ๊ะมาถ่ายังงิงก็วินเมียนเนี่ยกว่าเอ๊ะหูบ่าวดาก็ยกมาจ้องโมนี่เด้ล่ะ กูเว้ยเมียนยิบยอบ่ได้สกาเว้ยเฮ้ยมาถ่าปลิ้นถองเนี่ยเต็มมองเนี่ยกว่าอ้าบ่ฮู้ได้บ่กูเจ้าพี่เนี่ยต้องเอเนี่ยกว่าเฮ้ยต้องเอเนี่ยกว่าโหดิเฮ้ยมาเด้อกองเฮ้ยเฮ้ยกองนี่เฮ้ยกองนี่บ่ๆๆบ่ผิดนี่ล่ะแลกว่าเฮ้อ่าจนเราตะชิ้นสู่เราอ้อนี่นาก็ตอกอยู่โหลบอกเลยอ่ะบ่ตู่บอกล่ะแลบ่ติบ่อูเลยอ่ะดีนาก็ฉันตะฉันแน่ล่ะมิ้นโหลช่อออซูนี่แหละอะชิ้นนั้นกู มาจ้าจีนหลุผิดมาบ่กว่ามาจ้าจีนเลยย่ะบาดนี่นามะซูยงเว้ยบ่มะซูแน่หลุถั่วเปล่าไล่หลุชิย่ะล่ะเว้ยบ่ะอะคู่တော့มิ้นโหลก็เลยมูมูยูยูเนี่ยซูတော့บะดูก็ถั่วพี่เปล่ามาเลยกว่าเฮ้อ่ามูล่ะတော့มูอ่ะเลยอุเลียเอ้ยดาใบแม้ยูတော့มูอยู่บ่อูเลียยูยูไม่ยูยูมิ้นโหลไอ้มิ้นโหลเปลี่ยนจ้ะတော့กว่าเปลี่ยนจ้ะတော့ดีไดเซ็ดซูนี่เนาะมิ้นโหลกูไถ่ตรงเนี่ยแท้ท้าเลยแม้เนาะลาตองเอ้
မင်းတို့ဦးလေးတကြီးကလည်းကွာကို့တူဘက်ကလိုင်မလားအောင်မေ့လေအေးကွာအခုတော့တောင်မဲမှာတောင်ယူလို့လျော့ခံလာပါလားကွာအာငါဦးလေးเจ้าငါသိပါတယ်ကွာငါဦးလေးကတကြီးလေးဖြစ်ကလေးကဘဝင်မြင့်သွားတာကွာဟိုဘုံထဲကလို့ပေါ့ကွာပြောလို့မအောင်လွာစားကလေးခန့်လိုက်တာနဲ့သူ့ကိုသူရှင်ပြန်လောက်ထင်ပြီးအခမဲတော်နဲ့မေတော်ကိုလွှမ်းလိုက်တာဖခမဲတော်နဲ့မေတော်ကိုလွှမ်းလိုက်တာပြောနေတဲ့လူလူပေါ့ကွာဟေ့ကောဟေ့ကောဘောင်းကြီးရပါဗျာမင်းနောက်မှာငါပါလာတယ်ဟင်ဘာစကားပြောတာလဲဟဲ့ဟိုရီပြေးကြဟေးပြေးကြဟာပြေးကြဟာတောင်းအေးဗျာနင်ဦးလေးကိုနင်ဒီလိုပြောရဲဆိုအမေဘယ်သူပြောလဲနင်ဦးလေးကြိုင်ကိုယ်တိုင်လာပြောသွားတာအဲဆိုရင်တော့ငါလိန်လို့မရတော့နင်ငါကိုလိန်အောင်မလို့လားမလိန်ပါဘူးမေယာကျွန်တော်မူတာဝါရကံကိုမကျူးလိန်ချင်ပါဘူးအမေမေမေအရက်သမားပါဗျာမူတာဝါရလေးဘာလေးနင်ဒီလိုဆိုရင်နင်ဦးလေးကိုဘာဖြစ်လို့ဒီလိုရှောက်ပြောရတာလဲကျွန်တော်လေးမေယာညာလာကလည်းသားချမ်းကလည်းချမ်းတယ်ဟိုးတော်တိတ်နင်မူမူယူယူနဲ့ရှောက်ပြောနေတာမဟုတ်လားဟင်နင်ကိုငါဘယ်နှခါပြောရမလဲဒီကိစ္စတော့ပဲတက်လို့ဘယ်နှခါအမေပြောဘူးလို့အရက်ကိုပြောတာအရက်ကိုဒီအရက်ကိုမတောက်ပါနဲ့ဆိုတာရဖို့မရဘူးညကလေအရက်တောက်တာမဟုတ်ပါဘူးမေဘာတောက်လဲတာမေထန်းထန်းရေတောက်တာပါထန်းရေအေးအဲ့ဒီထန်းရေလည်းမတောက်ရဘူးနင်ဒီနေ့အရက်ရောင်းတဲ့ငသောင်းအိမ်နဲ့ထန်းတော့ကိုကြွားကြည့်ငါနဲ့တော့အကြောင်းသိမ့်မယ်ဟဲ့အကြောင်းသိမ့်မယ်ဘယ်နဲ့တော့ပြောမပြောချင်ဘူးမပြောချင်လည်းနေပေါ့မေဟဲ့မပြောချင်လို့မရဘူးဟဲ့မပြောချင်လို့မရဘူးနင်ကိုဒီအတိုင်းထားလို့လည်းမဖြစ်ဘူးနင်ဒီအတိုင်းထားရင်အချိုးပြောင်းမှလည်းမဟုတ်ဘူးအဲ့ဒီတော့နင်ကိုမိမပေးစားအမေကျွန်တော်ကောင်းကောင်းနေတာကိုမမြင်ချင်ဘူးနဲ့ဟုတ်လားကျွန်တော်ဒုက္ခရောက်အောင်လို့မလုပ်ပါနဲ့ခင်ဗျာကျွန်တော်မိမရပြီလေကျွန်တော်လို့သားတယောက်မွေးပြီလေကျွန်တော်ဒုက္ခရောက်မှာအေးအဲ့ဒါမှနင်မြန်မြန်ဝတ်လဲမှာနင်ကိုမိမအမြန်ဆုံးကိုပေးစားရမယ်ဘယ်သူနဲ့လဲမေဒီရွာတွေကတယောက်ယောက်နဲ့နန်းနဲ့မြန်ဘာနန်းနာလဲချွေးစော်နန်းမှာပေါ့ဟဲ့နင်ရေမမချိုးပဲကိုကျွန်တော်ကိုကျွန်တော်နန်းတယ်လို့ပြောတာမဟုတ်ပါဘူးဒီရွာကမိမတွေကချွေးစော်နန်းတယ်လို့ပြောတာဩအလုတ်လုတ်တဲ့လူကတော့ချွေးစော်နမ်းမှာပေါ့ဟဲ့နင့်လိုအရက်သမားသာအရက်စော်နမ်းမှာဒါနဲ့အမေကဒီရွာမှာဘယ်လူကများတွေ့ထားလို့လဲမေရဟင်ဦးမှန်ရဲ့သမီးဘိုင်းကောင်းကြောက်ပြီးရွှေမိပေါ့အမေမေအမေကရွှေမိမှာအဖေရှိလို့အမေကဟဲ့ပေးနာကောင်းနင်သေးပြီတော့ကဲငါသားမေသားကိုအမေအိမ်အောင်ချပေးမယ်ကိစ္စမှာငါသားဘယ်လိုသဘောရဘယ်လိုမှသဘောမရဘူးကျွန်တော်မိန်းမကိုလူမလို့ခြင်းဘူးဩယူပါတော့သားရဲ့ငါသားလည်းအရွယ်ရောက်နေဩအရွယ်ရောက်ပြီမဲ့ကျွန်တော်မယူခြင်းသေးဘူးဗျာအမေကိုလှုပ်ကြွေးခြင်းသေးတယ်ဗျာဩအမေကိုလှုပ်ကြွေးစရာမလိုပါဘူးသားရဲ့ငါသားမိန်းမသာယူလိုက်ငါသားမိန်းမယူလိုက်တာနဲ့အမေစိတ်ချမ်းသာသွားပြီအမေကိုဘာမှလှုပ်ကြွေးစရာမလိုဘူးသားအမေမှာရွှေရှိငွေရှိနေမှာတော့တို့ရင်ဘွားချစားတာနဲ့အမေစားနိုင်တောက်နိုင်ပါလေတားရဲ့ဟိုမှာပလိတ်ပြီပလိတ်ပြီဟမ်ပလိတ်ပါဖြစ်အမေတို့ရင်ဘွားချစားနေတာကြားလို့လာဖမ်းတာဗျဟုတ်လားဒ
ดิโลโซโลโลลงบ่าวตาเหลงบ่าวดีโลจ่อเลยจောက်ตัดตาบ่าล่ะตู้ห่าล่ะดูตะจี้ไอ้ซัวดาบ่าเปียเลยนางาอ่องมาลูกจีนิงปานนี่โหตกมัวดาเว้ยไก่ดาเนี่ยงาเปียวได้กิส่าอ๋อดีแม่มมาอยู่กิส่าอมิแต้ๆแม่ไม่ก้องเนี่ยลูกก้องเปียวไปดาเว้ยบ่าพี่ลูกโดนตะชาแม่งเกลีนี่ใส่ซี้ให้บ่าแม่เมียอมิแม่เสร็จพี่ใส่ซี้ให้คันซะมาตะโนดา ง่าตาอั่วซื้อเองอเมคันไหนมาได้กวยดาบิเมอเมเม็ดกวยผิดตัวได้อาคามางาตาลิสาบุตอกบุบดุกะสีสินไปมะเลยหึบดุกะดุกะคันมะเลยเอ้โกไม่มาสู่รอโกอปอมาบาเป้เปียวๆดุกะคันน่ะบ่กวยอเมก็รองาตาไอ้หนองผุตัวแล้วอเมไอ้หมอมาเว้ตาย่อชวยมาย่อขอบิอเมก็ดุกะคันเนียงมาบาตาเอ้หลอกพี่รอเลยอเมอ่ะยีลีบาเลยแหละฉีทวาจินเนี่ยตาเยฉีทวาจินเนี่ย ตะเกยบ่ตาเยดาสู้อเมตบ่อเมตบ่กูพูจ๋านี่ก้าวเนี่ยเนาะก้าวมาดิมาเปียวเหยญาติอันนี้ยีนูตอกบ่อู้ห่อกะห่อกะจีนุ้ยก็เลยเตก้าวมาล่ะละเพ็ดจอกเบยอะเว่ล่ะลุมมาเล่ขันนูโหละดาเว่เบยก็เล่อไม่ติบ่อู้เปีย อ๋อลงมาเลยขินตั้นนูสุโลดูจีจีนสกาเปียวจินโนล่ะดาบ่แม่เปียวจินโนเลยมาเปียวเหยเปียวบ่ลีโหดีโลเลยต่อตะมีขินตั้นนูเนี่ยจม่าตามองตองเอเปียสุโลใส่ซะสิดาอ๋อๆมันไม่ใจเด้บ่าวสิไม่ใจเด้บ่าวจม่ากะเลยโหเปซ่าหยังกาวมะล่ะลูกต่อบ่าတော့มาเปียวหยังเนี่ยซ่าหลูบ่อช่อเนี่ยหลูบ่อช่อเปียงไถ่ตะมากกูจုတ်ตะมีเนี่ยเปซ่าย่ามาล่ะเปีย เบซะไหลงูเบซะไหลงูเปียอ๋อมาเปียงมาล่ะลาเลยเปียลาเลยโอ้ห่อแกบ่าดิเมียเลุ่นนี่ดาโดกูชวยเลุ่งเหยบ่ามาบ่เลุ่งบ่าวเปียฮ้อทันเนี่ยเปซันอโดดแล้วลาล่ะฮล่ะอ๋อจาซวยเนาะหนีเลซะบ่าหยอกอเปียนจ้ามาจีไปแล้วเปียเนาะอืมดาแลดาต่วยบ่อลิเอ้อซวยเอาเอาตะคู่แลจั่นเด้เด้ชิฮ้อบ่าเมียแลมาเปียงเหย โอ้โหดิลิเอ๊ะชิญญะมาวาวาโกเอ๊ะเปียจม่าตามองตองเอ๋เนี่ยเปซ่าจิมาบ่เลยอะมะเลอะมะเลงั่นนี่หนีเล่เปลี่ยนลายอะตู้เนี่ยมากะอูมาเปียงเป็ดสันโกอะเย็นมาสักไคมาเม้ฮล่ะจริงมาเปียงนะอะยะตะมาหลูบ่อจ่อเอ๊ะอะยะตะมาหลูบ่อจ่อเนี่ยတော့จုတ်หนีมาเล่โกมาเปซ่าบ่ยะสิเนี่ยเปียปาจิเปียวปาจิเปียวเฮ้บ่าเล่ ลาซ้ํามาอูเปียเอ็งแท้กูวินซ้ํามาอูบ้ากิส่าแลบ่ายดิฮ้อดิหาลีกูเปลี่ยนท้าจินโหลบ่าอ๋อนินโดมะแลยื้อตั้วดาจ้ามะจาเด้อูหุ่ดแหมมาจีเปียงเอ็งมากลิงโกเมียเนี่ยเอาแท้สิไปแม้อะมะเปยตั้วดอตูดีตูมาดิตาวงกูตาวงขึ้นเลยแหมหมอล่ะเอ้บ่กวยเอ้บ่ดาเนี่ยบะลောက်อยู่มาแลอะยินตะกาโหลเว้เนียไปบ่าเอ้ๆๆดาใบแม้อะกูรอป้ามะล่ะเด้อูญั่นเนี่ยโหเอ็งล้าอยู่เด้เนาะ โอ้ดาเนี่ยดาเนี่ยบาเป็ดเลยเปียอีนิ่งโหงาสกาตะคุ้นหลอกเปียจินเลยไปบ่เปียมามาจิเปียเหยบาบาเมียเปียจินโหลบาเลยเอ๊ะนิ่มมาก็ตูเรตูมาดิจ้วยมวยเนี่ยโหลวนโดวนโบดิฉิเนี่ยแหละมุล่ะเอ้อนี่รอนี่แลวนโดวนโบตะคู่ย่อตัวอ๋องาดิโหลเลิกขึ้นเลยเบลุเลยเปียนิ่มตูมาเลยโหเมวินหมองเนี่ยงาตาตองเอเนี่ยเป้ซ่าอ๋อเฮ้บาเปีย ขมญาตากะโซระมาเนี่ยจုတ်ดูมากูจ้อเปียมาเปียวขมญาอบอมคันญินแล้วนี่จုတ်แล้วสุเปียนไปจုတ်ดูมากูก็ขมญาตาเนี่ยลงว่าไม่ไปซะไหนมูลงว่าไม่ไปซะไหนอูยาลงว่าไม่ไปซะไหนอู งาตาอูยัวเรียหลูเรียชี้เจ้าจ้องหนีจ๋าบ่าล่ะงาตาแหละงาตาบ่าเว้ยลีหลูก็แลบ่จ่อละจ่อก็แลบ่ตีดีจ๋าเรท้านนี่ก็แลตอกตีเอริรอเด็ดปิญยัวก็เมนคลีเตี่ยวเนี่ยเปซายิงอ๋อหอบปิดีอาจารย์ก้าวเนี่ยดีอาจารย์ก้าวเนี่ยเด็ดปิญยัวก็สู่รองาตาลีไม่ก้าวยังบ่ดูมาติมาบ่หอบ Hope. Hope.
ဒါပေမဲ့ဒီအကြံလည်းမကောင်းသေးပါဘူးလေသူညာရွာမှာဆိုတော့ငါသားလေးငါသားလေးကိုမိမဘက်ကဝိုင်းပြီးနိုင်ရမယ်ငါမျက်ကွယ်မှာလဲငါမျက်လုံးနှလုံးမကွယ်သမျှငါမထားရပါဘူးဒီတော့ကိုမိုင်းသမီးရွှေမိဟုတ်ပြီကုလာပြီးကျမစစ်ဆက်တာပါဆိုပြီးလူကြီးချင်းစစ်ဆက်လိုက်ရရင်တော့ဟုတ်ပြီဒီအကြံကောင်းတယ်ဒီအကြံကောင်းတယ်ကိုမိုင်းအိုးကိုမိုင်းဘယ်မြတ်သွားနေကြပါလေရှိပါဗျာရှိပါရှိပါလုံးမလေးရခသွားနေလို့ရင်ရွေးဝင်မိထိုးနေတာဗျလာလေးမပြုံးဘာကိစ္စဟင်ရွှေမိရခသွားတယ်ဆိုတော့အတော်ပါပဲလားဩပြောစရာကတော့ရှိတယ်ဥမရေပြောစရာရှိတယ်ပြောလေလာထိုင်ဘာကိစ္စများလဲရောက်ရောက်ချင်းစောင်းနဲ့ထွင်းဆိုသလိုပဲပြောရမှာတော့ခက်ရှက်ရှက်ပဲရှက်အောင်ခင်ဗျားကကျုပ်ကိုချစ်စကားကြိုက်စကားပြောမလို့လားဟိုးအမလီအရေးတဲ့အရာပေါ်နေပြန်ပါပြီတော့ကိစ္စကဒီလိုပြောလေဗျာပြောမှသိရမယ်ကိစ္စပဲဟာကျမသားကပြောတယ်ဦးမိုင်းရဲ့သမီးရွှေမိနဲ့သူနဲ့ကြိုက်အော်အဲဟိုမြစ်တားရှိနေကြပါတယ်တဲ့အဲ့ဒါလေညာခမည်းသားနဲ့ကျုပ်သမီးနဲ့ဟုတ်တယ်ဟုတ်တယ်ဟိုကျုပ်သားနဲ့ရှင်သမီးနဲ့ဟုတ်ကောဟုတ်ရလားဗျာဟုတ်ပါတယ်ဟုတ်ပါတယ်ကျမသားကိုယ်တိုင်ကပြောတာဒီပါအိုးဗျာဟိုတလောကပဲသူတို့နဲ့ရောရန်ဖြစ်ကြလို့ကျုပ်တော်ဖြံပြပေးလိုက်ရသည်ဟောဒါကတော့လူကြီးတွေရှိမှာမို့ဟာဆောင်တာဖြစ်မှာပေါ့ရှင်အဲဒါလည်းဟုတ်နေတာပဲလေဟုတ်နေတာကျုပ်ကတော့ကျုပ်သမီးကြိုက်နေတယ်ဆိုပေးစမှာပဲကျုပ်သမီးလာတော့မှာပဲမေ့ကြည့်ကြတာပေါ့ကဲသမီးရှင်းပါသမီးနဲ့မောင်သောင်းကြီးနဲ့ကြိုက်နေကြရဆိုဟင်ဒီစကားအဖအောင်ဘယ်သူလာပြောလဲဒီမှာလေမောင်သောင်းကြီးအမိတော်ပြုတ်သူသားကိုယ်တိုင်ပြောလို့သူလည်းလာပြောရတာပါတဲ့။အိုးအေးကွယ်သားကသမီးနဲ့ရင်ငန်နေကြတယ်။အမေကိုသွားပြောပေးပါဆိုလို့အမေကလာပြောရတာပါကွယ်။ဟိုအဲ့တော့သမီးကဟိုဘယ်တော့မင်္ဂလာဆောင်နေလဲ။မင်္ဂလာမဆောင်နေမှာဟုတ်တော့။ဆောင်စီရလည်းမလိုပါဘူး။ဘာဖြစ်လို့လဲကွယ်။ဘာဖြစ်ရမလဲတော့။အတော့သားကအယက်သမားပြီပြီလူလိမ်။ကျမနဲ့အတော့သားကမေတ္တာရှိကြဖို့မပြောနဲ့။စကားတောင်းတခွန်းပြအောင်ပြောဖို့တာမဟုတ်ဘူး။ဒီလိုတော့မပြောနဲ့လေဟိုနေ့ကဟိုနေ့ကရံဖြစ်တာဗျရံဖြစ်လို့ဒါစကားပြောတာသူလိုကောင်မျိုးစင်းတောင်မစင်းစားဘူးမဖြစ်ရလေးပါဘူးတကယ်ပြောတာဗျသမီးအဖားတို့ရှိမှမဟုတ်လို့ဒီလိုပြောနေတာလားကွယ်ဒုက္ခပါအဖားလည်းခက်တော့တာဒီတီရွာလုံးအော့ကျိုးလန်တောင်းအင်းနဲ့သမီးမကြိုက်ပါဘူးလို့ဘယ်နှခါပြောရမလဲဒီလိုအယက်သမားမျိုးဘယ်လိုလုပ်ပြီးကြိုက်နိုင်မှာလဲဗျအဖားစဉ်းစားကြည့်ပါအိုးယူမှုမှုနဲ့လို့ဘလို့လုံးလင်းတော့မှလည်းပါ။အေးဟုတ်ပြီ။ကဲတော်ပြီ။ခင်ဗျားလည်းကြားတဲ့အတိုင်းပဲဗျာ။ကျုပ်သမီးနဲ့ခင်ဗျားသားကိစ္စ။ဒီတော့ခင်ဗျားပြန်မာတော့ဗျာ။အမလေးအမလေး။ငါသားလေးကိုပြောရစ်လိုက်ကြတာ။ပြောရစ်လိုက်ကြတာ။တယောလုံးပြောလိုက်ကြတာ။အမေမခံနိုင်ဘူး။အမေမခံနိုင်ဘူး။ဒီတော့ငါသားရဲ့မင်းလိုဖုံးကြည့်တဲ့ယောက်ျားနဲ့တန်နဲ့မိန်းမဒီရွာမှာတယောက်မှမရှိဘူး။ဟေးတယောက်မှမရှိဘူး။မေ။ဟင်းတယောက်လို့အမေအတန်ကြီးပဲကြားနေရပါလားအမေက။အဲ့ဒါနင့်ချောက်နင့်ချောက်။ဘာဆိုင်နေမှလို့အမေက။အမေဖာသာအမေတရွာလုံးရှောက်အောင်နေတဲ့ကိစ္စကိုသားနဲ့ဆိုင်နေဆိုင်နေဟမ်နင်ကငါမိန်းမရှောက်ပြီးစက်တာလေတရွာလုံးကကစော်သမားအယက်သမားထရေသမားတဲ့နင်နဲ့ပေးစားရမှာတဲ့ခွေးနဲ့အမေဖြတ်ပြီးပေးစားခြင်းသေးတယ်တဲ့လေဘယ်သူကလဲရွှေမိအဖေကဒါဆိုလဲသူသမီးမယူတော့ဘာဖြစ်အောင်မလဲဘဝကိုသတ်စက်မယ်အေးဘဝအင်္ဂါလဲဒီလိုပဲနင်ကိုချီတက်တောင်းကြောက်သေးတယ်ဒါဆိုလဲဘာဖြစ်အောင်မလဲခင်သန်းတို့အဖေကိုသွားပြောပါဦးမေ။ဟိုးခင်သန်းတို့အဖေကနင့်ဆိုရင်ဆလံအထက်တရားပေးပါတဲ့ဗျာတဲ့။ဒါဆိုလဲမေဝင်းမောင်တို့ကဦးလေးကိုမိကိုနေရတာဆိုတော့မေဝင်းမောင်ကိုသွားပြောမေ။ကျွန်တော်ဘာပဲဖြစ်ဖြစ်သူ့ကိုယူပြလိုက်မယ်။အမလေးလေး။မေဝင်းမောင်ဦးလေးကလည်းလေနင့်ဆိုရင်ဝေးဝေးကရှောင်ပါတဲ့တဲ့။ဩ။တယွာလုံးကကျွန်တော်ဒီလောက်တော့ယွန်းနေရပါလားမေ။တယွာလုံးကနင့်ကိုယွန်းယုံနေမကဘူးသားရဲ့။ကြောက်ကိုကြောက်နေကြတာ။နင်ကိုယ်တော့ယွန်ကြောက်ပဲ။အိုးဒီလောက်တော့ယွန်ကြောက်ဖြစ်နေကြရင်လေ
မေမျက်နှာမြောင်တိုက်ပြီးဒီရွာကတောသူမနေနဲ့လိုက်ဆက်နေတော့မင်းမြို့တက်ပြီးတထေးသမီးလေးဗာလေးနဲ့လိုက်ဆက်ကြည့်ရသေးတာပေါ့ဟုတ်လားမင်းဟေငါသားရဲ့ငတောင်းကြီးအိမ်ကိုမသွားဘဲနေပါလားကွယ်ဘာဖြစ်လို့လဲမင်းငတောင်းကြီးအိမ်ဟာဘာလောက်တတ်တယ်လဲဘာရောက်တယ်လဲကိုတောင်းရဲ့အိမ်ဟာအရက်ရောက်တယ်ဖဲတိုင်ခံတယ်ဒီမှာမပြောစရာဆိုလို့ဒီတိမ်ပဲရှိတာဒီမှာမသွားရင်ဘယ်သွားမှာလဲအမေကပြောစမ်းပါအဲ့ဒီအရက်ပုံရောက်ဖဲတိုင်ခံမှုတွေကြောင့်ငတောင်းအိမ်ကိုအမေမသွားစေချင်တာပေါ့သားရဲ့အဲငါသားကိုမသွားဘူးဆိုရင်လေအမေဒီနေ့ကိုငါသားအတွက်မုံစားကျင်တာအကုန်ကျွေးမယ်။ဟုတ်ပြီ။ဒါပြင်တာတမုံဘိုးသုံးချက်ပေးမယ်ဘယ်နဲ့လဲတာ။အာသုံးချက်တော့နည်းတာပေါ့မေ။ကျွန်တော်တနေ့သုံးနေတာလေ။အမေအဲ့လောက်တော့ဂုံတာ။ဒီလိုဆို၄ချက်ကွယ်။အနည်းတာပဲ။ဒီလိုဆို၅ချက်ကွယ်ဘယ်နဲ့လဲ။ငါသားစားကျင်တာအပြင်တာတ၅ချက်ရမှာ။ဟုတ်ဒီလိုဆိုကောင်းပြီစိတ်လိုက်ပြီစိတ်လိုက်။ဒီလိုဆိုရင်အမေပြောတာနောက်တစ်ခုထပ်လုပ်ရင်၂ချက်တိုးပေးမယ်။ဒါအဲ့တော့၇ချက်ရမှာပေါ့။ဘာလုပ်လဲမေ။ပရိစ္ဆေရ။အာပရိစ္ဆေရမှာဟုတ်လားမေ။เออบ่อาบยาบดีတော့မစိတ်ရှင်းဘူးမြေမစိတ်ရှင်းဘူးโอ้ตาเยบดีစိတ်ယုံလေးနဲ့နှစ်ချက်တောင်းတိုးပြီးရမှာเนาะငါသားစဉ်းစားဒါဆိုရင်ဘယ်နှမစိတ်ရမလဲမြေဘယ်နှမစိတ်တရားအပတ်တရားအာအပတ်တရားကိုနှစ်ချက်အာနှစ်ချက်ဆိုတော့နည်းတယ်မြေမစိတ်နိုင်ဘူးရှစ်ချက်ဆိုရင်ရော3ချက်တိုးပေးမယ်လीဟင်းနည်းတယ်30ပေးပြာ30 30ပေးရင်တော့ကျွန်တော်စိတ်မြေမင်းတကယ်စိတ်မလားမင်းတကယ်စိတ်မလားတကယ်แกเสียยไม่ไปมั้ยกัวเออ30ย่านเนาะใส่มั้ยเบบรีใส่ยามเลยคุณเนี่ยตาตะมีบรีใส่นี้แหละกะเนี่ยเนติบรีใส่นี้ต้อบกวาอิติปิอรหันอนุตตรปุริตธรรมตารติบกวาไตติมานาเรตุโซเรบรีใส่นี้เวบ่อตาเอดาซุนเนาะไอ้บรีใส่นี้ตายะได้มั้ยแกเปซะเลยซะไปกันยอไกอีนี่บรีใส่ดอกหละตาโอเคငါသားအတွက်အမေမုံလုတ်ကြီးကိုမုံသွားဝယ်လာရောမှာဟလားဟုတ်ကဲ့ငါသားဘာစားမလဲပြောအိုးအမေကြိုက်တာကဝယ်ခဲ့ဒါပရိစိတ်လိုက်ဦးမယ်နော်အမေအေးကဲစိတ်ပါတော့စိတ်ပါသောဘဂဝါအတ္တိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုသောဘဂဝါအတ္တိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုသောဘဂဝါအတ္တိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုตาตาดีโลจ่าတော့လေဘယ်ဆူလို့ဒီလိုပဲဆွဲခေါ်ယူရမှာပဲလေဒါမှလည်းငါသားလေးကလူကောင်းလေးဖြစ်လာမှာသောဘဂဝါဣတိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုသောဘဂဝါဣတိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုသောဘဂဝါဣတိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုပရိစေရတာမြတ်တယ်ပြင်းစရာကောင်းမလားအမိစကားကိုလည်းမပယ်ခြင်းပရိကလည်းငါးဘက်ပဲရတယ်ဒီတော့ဟုတ်ပြီဟောဒီအစလုံးကိုကိုင်းသောဘဂဝါဣတိပိအရဟံအနုတ္တရပုရိသဓမ္မတရတိဘဂဝါတိတိမန္တရိတုဟုတ်ပြီကျန်တာတွေကတော့၎င်းအတိုင်း၎င်းအတိုင်းလာငါသားလေးတော့ပရိအပတ်တော်တော်ရရောပေါ့သူပရိစိတ်နေတာကိုခြေတမ်းမကြောင်းအသာလေးသွားပြီးချောင်းမသောဘဂဝါအတ္တိပိအရဟံနုတ္တရပုရိသဓမ္မတရတိဘဂဝါတိတိမန္တရိတု၎င်းအတိုင်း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 ၎င်းရှင်မိပါတော့နင့်ကငါပိတ်ချစ်တယ်ဟာတောင်းရနင်တော့ငါ့ကိုလိုက်ပြီးနှောက်ရှင်နေတိလားငါဘာနဲ့သွားတိုင်လိုက်မလဲတိုင်ရင်တိုင်လို့နင့်ကတော့ငါတကယ်ချစ်တာငါတကယ်တိုင်မှာနော်အဖကရောတကြီးရောဟိုတိုင်ရင်တိုင်လို့ငါကတော့ဘယ်သူ့ကိုမှမမှုဘာနင်မချစ်မအောင်ပဲငါမှုတယ်နင်ပြောလေကလေးလုံးမလာနဲ့နော်တောင်းရနင့်ဘာကိုကျိုးတော့ငါတိတ်ပြစ်လိုက်ရမှာဒီကျင်လေဒီဟာနင့်ကတော့ငါတကယ်ချစ်နေပြီတကယ်ပါနင်ချစ်တယ်ဆိုရင်နင့်ကငါလက်ချရမလို့ဟဲ့ဩချစ်တင်တာပေါ့ဟာเนี่ยนูงารู้อ่ะตะหยัวแท้ท้าจริงนี่แหละตะหยอกจ้องตะหยอกอ่ะตีพี่ท้าดิถูกล่ะฮะที่ก้องดีหลุหลุတော့ไม่ย่าတော့
Yutam. Jiro. Tawi. Ni ngau tegi cite so ini. Lebih menau siapa nih? Oli, ngau jual tu jual dari wine cima ngan tisha dah arti lah. Jiro, nyajai ni ngaru inaga ngatin kau gur lagi ha? Sumi. Ni negi biar lah ni. Iba, tegi biar lah boh. Eh, ilu tu yang tuaro. Lagi jam lagi mana? Lagi. Mana dong boleh dong mama? Oh, Sumi Sumi, ni ngau balai dawan, Sumi. Ni nak juga, orang tinggal malah dia bantu. Ngama lah, jangan alun duka kan leh. Aku dong ngama, Louisia pini bawa. Di mana Sumi? Ni ngau kulu lalai kan? Asuhnya kan ngama kau pikir apa? Tapi walau nojin lah mama. Ini ucapan yang ngaco. Dua dia luka mili, suami itu ingat piala raba lu ngapio. Ima mata suami, nehali, jadi ngaco tu, ngaco ni, ngaco ini semua, ngaco melayu, pisi yang melayu, pisi yang melayu. Ha kau ni, bega tengah la lekwa, sozo sisi. Oh, suami itu ingat. Kudawi. Saya kata lara leto. Hu banya apa ya? Hu banya. Cuk diwara do, pom ni zaman ni. Pom awu ya, ma pom awu. Mama, mama tahu cipu tahu no. Baju tahu malah. Ah, mama tahu le. Mama ibu mama ida. Pernah lau sini bila? Eh, saya lau dah sini ni. Mama u pe ibu ida lu. Baju ulah eh. Mama, mama tahu pega tahu le surau. Mama mesti ulah. Tahu ye, mama tahu cipu semua no. Doja klima le miba mangwari tigong lu. Duk depi, dar depi, pikong ye. Alun duka jago me. Mama tahu le. Mana ka? Jual luri, luri lau ma? Jual le jual yo. Jual tapi dia siap. Nau luri ka me? Semiru inga thalala ba? Semiru inga thalala ba? Luji tio ni. Jangan jual lo. Tua itu ada. Nau tinggal di mana? Dah. Baru bawa ni luar de. Oh, tu ni semir. Cek ni dia punya mau mama ye. Tu ni semir inga tua ini thalala itu mau view. Lu terkaya aw. Luar bawa mama ye. Nisa mau, cai kau cai mana ibu? Bila lah, kau malih ah, tu si deh lu, awak nama awak mai? Eh, dah so lab zeu, mama semua thalai. Keh, mau jai? Lepih le balik tahu kau. Tahu tahu mama ini, tahu tahu. Ceno, kian sesia si deh lu, balai umen awak mana? ลาบองกุ้ยเป็นเนื้อซอสซีซีเบียบยังล่ะเนี่ยโอ้ช่วยมิโรเองว่ะมึงอ๋อนี่จะมองงาตาเปียกตัวละเนี่ยกระไรกันล่ะเนี่ยอะไรอะช่วยมิโรเองมางาตาสีนี่เด็กเขาล่ะตาอ๋อไม่อะไรอะตาเสียดเหรอตาเสียดงาตาเนี่ยช่วยมิฮะแต่เกมยิ่งด่าสีนี่ละเทมาเองงาตาหางาเราเลี้ยงมาไม่เอา
ตีงกะเลยนัวฉีซอกูนั่นลูกผุกกะเลยไก่แม่กะเลยไก่สร้างหาดาเนาะอตอจาบ่ล่ะตาตะมีไม่กล้องเนาะมีบ่านัวตีงกุ๊กแท้ตีอองยောက်หาดาบ่ล่ะเฮ้โหโหมาตาบ่แม่ๆๆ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 
ฮึซุยลุงตะมิวลุงเนี่ยงาก็บ่ตึกขาจ่องลุกแต่กอกติจ่ายอบ่ติจ่ายอบ่ฮ่าดีนัวยกแต่ทุ่งเนี่ยดีกูซ้มมามาแกเอ้ยเนี่ยอ้อมเนี่ยโหตาดีเนี่ยญาတော့เบ้มามาตั้วတော့อูดากั่วไอ้มาเปลี่ยนไอ้ดาล่ะโหๆๆแกมี จนดีญะเบ้มามาตั้วတော့อูเมียอ๋อๆๆชวยมิโลไอ้งัวมาตั้วတော့อูล่ะตั้วพี่ๆเมียไอ้ญะတော့ยกมาจีอ่ะตีตั้วโลมิไล่ไล่ตาปี้ไล่ย่าตาผัดกูม้อนี่ดาเวเมียเฮ้มอมอนะลิ โอ้ชิบะกวนตองอีชิบะเนาะชิบะเนาะชิมิโอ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 ชิบะ
ဲ့ကိုတော်ဤတို့လက်ထပ်လိုက်ကြရုံပေါ့ဟုတ်တာဟုတ်လားဟုတ်ဟုတ်ကိုရင်တောင်ဤဟင်ရွှေမီကိုချစ်ဘူးလားတော့ရွှေမီကိုချစ်လို့မလွတ်နိုင်တော့တာပေါ့ရွှေမီရဲ့ရွှေမီကမှကိုတော်ဤကိုမချစ်တာရွှေမီကမှမချစ်တာရွှေမီကချစ်တယ်ဆိုရင်ကိုရင်တောင်ဤလွတ်မလားဟင်ကိုရင်တောင်ဤကိုရွှေမီချစ်တယ်ချစ်တယ်ဆိုရင်လေပြန်မနေများတဲ့တော့ရွှေမီနော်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 အိုးရွှေခွေအာကိုရင်တောင်ဤရလေပါပါလဲရွှေမီဟိုတမီးအိမ်နံပြုတ်ပြန်စီပါအေးဘသူနဲ့လဲဟာဟုတ်တို့ဒီပြုံးရတာကိုရင်တောင်းအင်းနေပါပါဟင်မပြုံးလာတောင်းတော့ကတော့ရက်သမားကစောသမားမကြိုက်ပါဘူးဆိုဖေမီရဲ့နေဟာကလည်းခုတစ်မျိုးခုတစ်မျိုးပါလားဟောအရင်တုန်းကတော့ဟုတ်ပါတယ်ပါအခုတော့မဟုတ်တော့ပါဘူးအရင်တုန်းကတော့ဟုတ်ပါတယ်အခုတော့မဟုတ်ပါဘူးဆိုတာကဘာလဲဖေမီရဲ့ဟိုအပိုင်ဟိုအရင်တုန်းကတော့မဟုတ်ပါဘူးဆိုတာကဟိုကိုရင်တောင်းအင်းနဲ့တမီးနဲ့ကအရင်တုန်းကတကယ်မကြိုက်ကြပါဘူးပါ။အေးဟိုခုတော့ဟုတ်တယ်ဆိုတာအခုတကယ်ကြိုက်နေပြီလို့ပြောတာပါပါ။အိုးနေဟာဟုတ်ရလားဟဲ့။တမီးပဲပြောတဲ့ကစောသမားအရက်သမားနဲ့တမီးနဲ့ဖြစ်ပါမလား။ဖြစ်ပါတယ်ပါ။ဟိုအခုတော့သူလည်းအရင်ကလိုမဟုတ်တော့ဘူးပါ့။ပတိတွေပါတွေစိတ်ပြီးလူကောင်းဖြစ်နေပါပြီပါ။ဒီကောင်လူကောင်းဖြစ်တာတော့ငါမယုံဘူးရှင်မီ။ဒါနီးနဲ့မှငါမယုံနိုင်ဘူးဒီလိုအကောင်မျိုးတွေကခွေးမိကောက်ကြီရောက်ဆွတ်တယ်လို့ပဲဒီတော့ဒါသမီးဒီကောင်ကိုယူမဲ့ကြရင်အဘရဲ့ဟော်ဒီကျေးစီတန်လေးကိုသာတိတ်ကောက်ပြီးဆုံးဖြတ်ပြီးတော့ဟုတ်ကဲ့ပါအေးကျေးစီတန်ကဒူဝေဒူဝေဆိုတော့အဘကလည်းယူစီယူစီလို့ပြောတာကိုအဘအေးသမီးအတိတ်ကောက်လို့ရပါပြီအဘအေးตมี้นี่กูเห็นตองอี้อยู่เว้ยชูมาတော့แม่ป่ะเฮ้ยเจ๊นุ่ยตอกจักกว่าตอกจักโยโยบ้าๆน่ะตอกจักเอาดิจ้าง่าเอ๋มงคลาซอมมาเนี้ยนูกูอะคูโตไต่ไล่ย่าตีกูวันตาล่ะเว้ยตะเกียงอ่ะโหละอะคูโตซ้าไล่ต่อไล่ย่าตีวันตาบาเรวันตาวันตาวันตาဒီလိုအရက်တက်ကြွေးရတာကိုမြို့မှာတော့လေ
बेचला नाई लो खोले वा खोला वा ती मारो बेलो खोले में दी हुआ बेलो खोले तो मारो सारे तो देन्या लो खोले वा मगाऊं ला गाऊं ला ओके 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 है ना मीनू वाइन टोला भी कोई ती मार श्वेमिले ऐसे ना ही क्या है का मैं महिमा का तो भोगों में या भी मैं मैं महिमा तो भोगों में या हूँ हाँ दे ठीरो नगु महिमा महिमा दे हैं अभी महिमा महिमा दे हैं अभी तो को खो मत आइने को डाबे डाबे अये तो मार्ते का तिक्का है तो मारा तो जा जामा को ना मिल ना पाई मारे को ना पाई मारे ठगे ला यो अरे ट्विन यू ले टक्कर चाइ सु चाइ सु ट्विन यू को ठ ชะไล่สาวของกว่าพี่บ่ช่างเลยช่างพี่โยมบ่แกกูต้องเองเนี่ยจนเราอะคู่ลุมิงลาฉิมมามิงลาชื่อซัวไอ้คันเนี่ยด้วยโยมซะกูต้องเองเนี่ยมาชวยมิโอเนี่ยจะบ่ว่าตะโลกมาเล็ดด้วยไม่ยุ่งจะบาสิเนี่ยยา มาเปียงยอหมองตองเอยอชวยมิบาคว้าได้จองอ่ะชวยมิแลไอ้หนองจ้าตั้วบิซื่อรอจุ่มมาอุ๊ทิ้งมูยอซ้าวนหนีมูยอชวยมิตั่วกะเสยเอียบิหมดโอเคจุ่มตาธนาบ่าววินเนาะแมอะก้าวหน้าเมียนมาเปียงงาเว้ซุ่มมามาเปียงงาเว้เปลี่ยนเส้นไปบ่ฮล่ะสึกจ๋าบ่ากูมาเยสึกจ๋าจุ่มมากะตาลีตะหยอกแท้สิดาดีต้าเนี่ยย่าได้ตะมี้อ่ะจุ่มตะมี้เว้บ่สึกต้าจ้าสึกต้าจ้าดีไอ้ดีฉันดีแลดีอ่ะเน ดีจ้วยดีนวาฤกูเลยหมองป้องเอ้เนี่ยตะมี้ชวยมิดาใจตะดูสีมันจะไปรอบาตะคู่มาจินดากหมองป้องเอ้เนี่ยอิงงาหลุไม่ไม่เนี่ยจ้าล่ะหอบพี่โหมาไอ้หนองเนี่ยผิดล่ะดูตะลุงดูตะลุงผิดออกจูซาบอกกว่าสอกซ้าโหเลยช่อดอกฮล่ะโหแกบ่ไปมั้ยกายลงมากะเลยกุลินดาโหใส่ไม่ชันดาโหไม่ลุเนี่ยยกขมะโหใส่ไม่ชันดาโหเลยไม่ลุเนี่ยยกขมะสู่ดาอเมเวตะมี้ตาโหจ้าดอกทะคินเนี่ย เล่นโหจ้ะรอพะยะเด้แกมัดทันเนาะตะมี้โอเคสิทธิ์ชะบาไปตะมี้รู้ด้วยสิทธิ์ชะบาตารุบ่ะตารุตารุท้ามบินจะเยท้ามบินจะเยชูตะเหมี่ยเหมี่ยคาดะเลเล มูลาไรเล่มเล่วะชิมาสุขิลังวะวิชอบเปมเมสุขิลังเฮ้ยยูนี่อเมยสวยพี่เอ้บาคิโลเดี๋ยวเราต้องอ้อนี่อะไรเหรอเด้ออเมตังไม้ตัวเลยตังไม้ตัวเราไม่ทำเลยชิวอเมยอยู่ตัวเลยแจ้งมาบ้าไม่ง้าเอาได้ไม่รู้เนี่ยชาเลยวะชาเลยโต๊ะปกุยตังเอ้เดี๋ยวนี้เราต้องไว้ชินจีเดี๋ยวมากระต่องเนี่ยเนาะชินอัตเต็ดดูไม่ติเอ้ง้าอัตเต็ดดูเราเลย นี่นอกละเลียนอ่ะวะเกชั่วๆปะสาไอ้เปียนมาเนี่ยน้ากูปูดิเอ้เอริโลเหลิงมามาบ่เหม็งมายาเกตัวไล่มาเนาะเกตอกจ๊ะ ตอกจ๊ะบ้ามาอ้ามนะเนี่ยบ่าตอกจ๋าเลยหึจะมะเนลงเบกูอลีน่ดอไล่นี่แหละงามาတော့ไล่ชะไล่ย่าราแห่งาดาสิอ่ะกัดตองนี่ละอะกองนี่ยาคุณน่ะกะงาลาชะတော့ไม่สิปูซอฮู้บ่ได้โหไอ้ดรอยอ่ะตะเกไม่สิบ่าวโหจมูกคุณน่ะเปลี่ยนยกละล่ะวะโหโหเฮ็ดได้เมียคุณน่ะกะไอ้เมียบ่ัดใส่อยู่นี่ล่ะ ไอ้ตองไอ้ท่าบาลุ้มรู้แล้วมั้ยดีมาแน่ๆเลยจังนี่ดีเด้เนี่ยแน่ๆจังนี่งาก็ท้าหลบเปล่านี่ล่ะไม่อยากอูล่ะหึอมลิยะอมลิยะไก่อมลิยะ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 เฮ้ดีกองเนาะไอ้เปลี่ยนปี้บิไอ้ยกมาณยิงปิ้งโหตีไปไล่เอาไงเสียจะมาเอาบาพี่โหลลาเยี่ยยะล่ะเลยเสียจะมาเอาบาพี่โหลลาเยี่ยยะล่ะเลยจะมามาบาพี่สิโหลล่ะเอ้ยพี่สิโหลเฮ็ดน่ะงาโหนี่งางาสิเนี่ยเดียว
没有做那个么嘞？不彪不？没有做那个了。是这妈是呀，不是老有多的呢。是俺妹那这妈龙王么对呀的不？哦妹，不用彪了，你别的。你打扮了干嘞？回哈？这老头里面啊，急啥家了吧？没有，没有，没有，没有。你彪你家的俺阿龙家的，嗯？你徐元明哥这么些一下比下呢？没好玩。俺说你特别了。那个地刚不散到人白到妈妈被你家了好给你那个你刚买了什么不散了到人你来得比他们家了回家家吧这个人你用个地下家里过没不行我有呢没了没了哦没背不没背不没干嘛背啊不露表他了是我的表妈妈背呢给我背了我背了是这么有些表你这看这么好了吗看我这看我看我这么好样的这么好样的爸爸你看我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 看你说没呀？这怕啥子了？你鸡蛋进你多少？把屁股给，把屁股缩起来嘛！你把天王也挂了。啊，郭大爷，那马小米，啊，多多多加俩，多加吧，多加俩。把多嘛嘞？把屁股多嘛嘞？那没嘛嘞？俺也没的。好汉，别没呀，把那缩起来嘛喽。快呀，快呀，别搞混了嘞。新到了马爷嘛来人，把文件也留留，把屁股缩起来，缩起来嘞，要他。缩起来，缩起来。你看你哦，哎呀，你来呢？是，是妖爷嘛？爷爷呗喏。人呢人呢爸谁要呢你看俺路你刚拍给咱们有啊高路标标的标的啊我们是标的给你标的人里面是那么帮我刮的刮的刮刮刮再给你啊刮嘿干嘛来学米？把米都乌拉了都。这米肉吗？过年到一年嘛，包你肉皮啊。哎，这肉皮拉了都。这米肉嘛，是嘛不散到你，没让人家把的皮啊。那这钱用来没有你拉把的皮啊？都没嘛，别问我们媳妇了。没媳妇皮啊？今年都没呀，不过我十多回把的皮啊。哎，看的看的，从伢路上给啥的嘛，我嘛把钱。家家我说你一个这个不行这一点我拿超比嘛手别吧什么来我表给他不妈妈别这边找人不能为这一点我拿超比嘛手别比就给他吧别哎这个妈咧不能为这一点我别路这边告诉你了不能为这一点诸位诸位说了有些有些路这边告诉你吧别啊妈咧谁来吧哈那个诸位诸位路边路边路边这边告诉你了不如阿们你你来把我你看哪里啊耶是不是是不是嘿别留留嘿你怎么忙别吧别是没掉地马是吧的啦别是吧的啊是吧别留交给啥留嘿到一掉兄弟一模个生活哟记得不散留内人来到来的哭着哭着安排手路对到话语去啊不要不要我到一得比好了屋里好了这马桥这马桥这马有家的呀这马桥这个妈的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 这个没让人家一滴的哭了滴过了我就差不多了。嗯你说了哭了不能
后头那白干么来过？口头音，眼皮能来么家了？不，身上手上来么家了？不，都把你不老拿一段子来过？哎，大老嘞，好大把威力，好点么老呢过？哎，好过好点，好了，一路零秒来着，就都阿妈的，就都你妈的么对吧？今天路手找那家，哈，阿皮路来过？哎呀，怎么说着？口头地图呢？叫谁啊？光荣老伯呀！啊。嘿，大明，把皮肉牛你也别拿来乖。姑爷，当爷到底下了吧没？这伢那皮包大明耶，这老一群走路里呢。姑爷，当爷大明那乖多好了，被肉皮也没来没。皮肉里，第一群呀，姑爷当爷一些豆腐，阿妹是嘛不想当那群么老了。好大吧，姑爷，好大。这昂老呢？都木拉比着，怎么又都来个里呢？要着没？真要着没？阿妹，怎么又？哦，对吧？着怎么耶？对吧？着过，阿妹是么讲？老木来了过，对吧？嘿，干嘛你着？干嘛你着？还要没家嘞？是是吧？阿爸呀，给给给给，怎么对着过？对着对着，我你抓到伊是么讲骗你？嘿，干嘛你呀？把这你也骗了嘞？不呀。从我下来都要听我，这里一路玩的不呀？哎，知道了呗。他那边的个马里个市场附近知道吗？他那边买的这个那样的，你他妈不这个马里？他那朋友这个马里都来，你让我们乱不对，来家嘛呗不啦？妈妈，这里要查吧的不呀？查不没哩？这些青年要来，不比这里一路玩不呀？嗯，没有。知道呗，知道。该这个马里多不？哎呀，开得龙刀高比上过。弟妈开得龙压了吧？弟呀，开朋友呗。妈妈呗。弟妈这个嘛，你要龙鸡，打八开嘞。年纪大吧？年纪年纪，这那边住的呀，好的不吹出来，年纪大要嫁嘛。开，要这个嘛嘞？妈妈。年纪年纪了，明明是阿勇，别不来噻，咱家来说。妈妈呗。年纪。年纪，年纪，嗨，干嘛哩？啊，把皮脱了嘞！大米，大米，大米，他妈不，大米呀，大米啥？把皮脱了，大米哩？这开了我开米吗？大米呢？姑爷到一地要，一地要，伢个啥开了？呢？皮个啥开了？我这里要了，我不要。嗨。จ๋าจ๋าง่าอยากจ๋าลาหลับตอดเดชันโดจีบาลคุเฉยซุยง่าอยากจ๋าง่าเสียผิดผิดอเมเสียผิดผิดเฉยตอกบ่ประสันตาเนอฉิงเลยตะอองหลองนี่มูบีง่าอูยัดเดอฉิงยอดดอมกูตองอีฉิงตอกเดอฉิงจ้อฉิงตอกเดอฉิงอ๋อชุยมิกูเสมาชุยมิบาล่ะอืม有家伙的呀然呢他那里我的要车断路呢啊这空路屁股嘛都快要够嘛了没啊来几个嘛阿们来过到位哦把这到来也求有来也靠唱遍家也唱遍家也求的喵喵卡的哩哩，嗯，拉巴罗卡嘎莫马拉坡苗波里那耶，臭逼臭逼，那高清的火灵耶，表情的就的里那耶，臭逼臭逼，忙你心你胆，偏拉没良心，嗯，忙杀戮卡嘎追，心里压逼。忙到请你爸爸忙到请你爸爸鸡生
ချမ်းမေမမလေးငါယောက်ျားတောင်းနေကြမြို့ဦးလေးတွေပါလားငါယောက်ျားတို့တည်ရည်တိုက်ချလိုက်တာတိုက်ချလိုက်တာမလေးကိုတော်အေးကြီးကိုတော်အေးဒီကောင်မလေးတော့ချမ်းမေအကူဝင်သွားပြန်ပြီကိုတော်အေးလောက်မလို့ပါလေဟာအန်ဒီမင်းတလုံးပြုတ်ပြုတ်ကြပြီဟာပြုတ်ပြုတ်ကြပြီဟဲ့ဟဲ့ရွှေမင်းဘောပြုတ်ပြုတ်ကြတော့မလေးရှောင်းမလေးမလေးဟဲ့ဟဲ့တမီးတမီးဘယ်ဘယ်နာသွားလဲဟင်ဘယ်နာသွားလဲတမီးတမီးတမီးရွှေမင်းမနာပါဘူးမင်းမနာပါဘူးဟင်ချမ်းဒီတမီးဘောကိုကြွေးကြလိုက်တာလေဟောဒီတမီးကျော်ဘောကိုကြွေးကြလိုက်တာလေကိုတောင်းရေကိုတော့ဤသမီးကိုရိုက်လိုက်တဲ့လက်တန်နဲ့တူလို့လို့သွားလေသူကိုတတိယလိုငိုတာပါနားလုံးငိုတာမဟုတ်ပါဘူးမင်းနားလုံးငိုတာမဟုတ်ပါဘူးအမလေးဟဲ့ဇိုးသမားကတော့ရဲ ပေါင်းလို့ရှင်